ଶୁଇଥ, ପାନି ନେଇକିନା ଆଇସି ବୋଇଲେ ଆର୍ କେନ୍ ଆଡ଼େ ଯାଇଛୁ? ଆରେ ଏବେକା ଯେ ମହୁବାଲି ବୋଲୁଛନ୍, ଦେଖ ତ। ଏ ମା, ପଇସା ପତର ହିସାବ କିତାବ କରୁଥିଲା ତୋର ବହୁ। ସତେ କେଁ? ନାଲୋ ବହୁଲୁ। ଏ ବା, ଭଲ୍ ନି କାଁ ବୋଲୁଛେ? କାଁ ହେଲା ଲୋ? ଏ, ଆମର୍ ଘରକେ କିଏ ଆଇଛେ? ଆମର୍ ଘରକେ? ହଏ ଲୋ। ଏ, ସେ ମକର ଆସିଛନ୍ ଲୋ। କେନ୍ ମକର ଲୋ? ସେ ଦୁତି ମକର। ଦୁତି ମକର ବୋଇଲେ? ସେ ଛୁଆ ବେଲର ମକର। ହଏ। ସେ କେନ୍ ଆଡ଼େ ଅଛନ୍ ବୋଲୁଛେ? ଏ, ବାରି ଆଡ଼େ ଥି ଢୁକି ଦେଇଛନ୍। ଡାକ୍ ଦେ ଶୁନେ ତ। ଡାକ। ନା ହୋ, ଦୁତି ମକର। ନା ହୋ ମକର। ଏ ଓ କରିଲ। ଏ, ଉଲିକିଟେ ହଉଛେ ଭାଇ। ଉଲିକିଟେ ହଉଛେ। ଏ, ତମର ଏରା ମକର ବି ଆଇଛନ୍। ସତେ କାଁ? କେନ୍ ଅଛନ୍ ବୋଲୁଛେ? ଡାକଲେ ଶୁନବେ ତ। ନା ହୋ, ଏରା ମକର। କାଁ ବୋଲ ହୋ ମାଝି ମକର? ଏ, ଉଲକିଟେ ହଉଛେ ଭାଇ, ଉଲକିଟେ ହଉଛେ। ଏ ମା, ଭଲେ ଥ, ତଲେ ଥ। ହେ। ସକାଲ ପାହି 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 ଯିବା ତୋରଟା। ସତେ କାଁ? ହଏ। ନା ଲୋ ବହୁ। ଏ, ଇ ମକର ଘରେ କାହିଁ ଆଇଛନ୍ ବୋଲୁଛେ? କାହିଁ ଆଇଛନ୍? ହଁ, ହଁ। ଦେଖଲ। ରାସ୍ତା କଟାମୋ ବୋଲି, ଜାଗା ଟିକେ ଦେବ କି ନାଇଁ ଦିଅ? ସତେ କାଁ? ହେଟା ଗୁଟେ କଥା ନା ଲୋ, ମକର ମାନକୁ ଉପରେ ଜାଗା ନାଇଁ ଦେବ। ହେ, ଉପରି ବଖରା ଦିଅ ତ ନା। ନାଇଁ, ମଝିର ବଖରାତି ରହିଯିବ ଟିକେ। ଏ, ମୁଇଁ ତମର ବହୁ ସାଙ୍ଗେ ଶୁଇବି। ଦେଖୁଛ କାଁ? ହେଇ ନା ପରେ ହେନ୍ତା, ମୁଇଁ ଗଲା ଶୁଇବି। ନା, ଓଏ, ନା। କେତେ? ଆମେ କେତେ ଦିନ ଭେଟ ନାଇଁ ପଡ଼ବାର୍। ଯେ ନା ହୋ ମକର, ଏ, ତମେ ଫେରି ଯିବ। ଆର୍ ହେନ୍ତା କଥାବାର୍ତ୍ତା ନାଇଁ କହନ। ଟିକେ ହାଲଚାଲ। ଟିକେ ଯିମି, ଟିକେ ତ ଟିକେ ମୁଲୁହି ନେଇ ଯା। ଟିକେ ଖାଲି, ଟିକେ ଖାଲି ଆସବ। ଏ କାହିଁ ଯାଉଛ ବୋଲୁଛେ? କେନ୍ତା ହଉଛନ୍ ଦେଖ। ଆଗୋ ପତିକେ ମର୍ ନାଇଁ ପଡୁ ବିପତିରେ ଯା ଯା ଦୁତି। ଧନକେ ମୋର୍, ସୁନାକେ ମୋର୍ ନାଇଁ ପଡୁ ବିପତି। ଏ ପତିକେ ମୋର୍ ନାଇଁ ପଡୁ ବିପତିରେ ଯା ଯା ଦୁତି। ଧନକେ ମୋର୍, ସୁନାକେ ମୋର୍ ନାଇଁ ପଡୁ ବିପତି। ଯେ ନାରେ ବିଟପି, ପତିକେ ମୋର୍ ନାଇଁ ପଡୁ ବିପତିରେ ଯା ଯା ଦୁତି। ଏ ପତିକେ ମୋର୍ ନାଇଁ ପଡୁ ବିପତିରେ ଯା ଯା ଦୁତି। ଏ ଧନକେ ମୋର୍, ସୁନାକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତି। ଯେ ନାରେ ବିଟପି, ଟିକେ ଶୁଣୁଥ। ମା, ମତେ ବିଟପି, ବିଟପି ବଲନି ମା, ମତେ ଭଲ୍ ନାଇଁ ଲାଗେ ନା ଗୋ ମା। ଭଲ୍ ନାଇଁ ଲାଗେ? ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତି ଲୋ, ପତିକେ ପଡ଼େ ବିପତି। ଏ ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତି ମା, ପତିକେ ପଡ଼େ ବିପତି। ଏ ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୁତି। ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୁତି। ଏ ଧନକେ ମୋର୍, ରାଜାକେ ମୋର୍ ନାଇଁ ପଡୁ ବିପତି। ଯେନା ହୋ ମକର। ଓ କରିଲ। ଆଗୋ ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଗତି ମୁକତି ଲୋ, ପତି ମୋର୍ ଗତି ମୁକତି। ଏ ପତି ମୋର୍ ଧନ ସମ୍ପତ୍ତି, ପତି ମୋର୍ ଗତି ମୁକତି ମା, ପତି ମୋର୍ ଗତି ମୁକତି। ଏ ପତି ଲାଗି ସୁନ୍ଦର ଯୁବତୀ ରେ ଯା ଦୂତୀ। ଏ ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ଏ ଧନ କେ ମୋର, ରାଜା କେ ମୋର, ପତି କେ ମୋର ନେ ପଡୁ ବିପତି। ମକର ହଁ। କଲି। ଏ, ଶୁନୁଛ ବୋଲଛେଁ। ଶୁନୁଛେଁ ଲୋ, ଶୁନୁଛେଁ। ଆଗୋ ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ଲୋ, ପତି ମୋର୍ ବୈକୁଣ୍ଠପୁର। ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ଲୋ, ପତି ମୋର୍ ବୈକୁଣ୍ଠପୁର। ଲେଖିଛେ ବିପିନ ମୂଢ଼ମତି ରେ ଯା ଯା ଦୂତୀ। ଲେଖିଛେ ବିପିନ ମୂଢ଼ମତି ରେ ଯା ଯା ଦୂତୀ। ଏ ଧନ କେ ମୋର୍, ରାଜା କେ ମୋର୍, ପତି କେ ମୋର୍ ନାଇଁ ପଡୁ ବିପତି। ଜେନା ହୋ ମକର। ଓ କରିଲ। ଏ, ତମେ ଫେରି ଯାଅ ଭାଇ, ଆର୍ ହେନ୍ତା କଥାବାର୍ତ୍ତା ନାଇଁ କହନ। ବୋଲେ ତମେ ମୁହ୍ରେ ମୁହ୍ରେ ନି ଯାଅ କାଁ ଲୋ ମକର? ଏ, ଘେ ନାଇଁ ଯାଏ। ସତେ ନି ଯାଅ? ସତେ। ପସ୍ତାବ ଯଦି ନି ଯାଅ ବୋଲେ, ଜାନଛ ତ? ନା ଗୋ। ପସ୍ତେମି? ମୁହ୍ରେ ନାଇଁ। ଧଙ୍ଗରା ପିଲା, 18 ବରଷ ହଉଛେ। ଓଏ। ପୁରା କଅଁଲି କଷି ଲୋ ମକର। ଜେନା ହୋ ମକର। ଏ, ସେ ବାବୁ ଘରକୁ କହେବ। ଆରେ ନା, କଅଁଲି କଷି ପିଲା, ନାକଟେ ବୋଲେ ଛୁଟଟା ଗୁଟେ ଧରିଛେ ନା। ଶୁନୁଛ କି ନାଇଁ? ତିନ୍ ପତର ନଙ୍ଗଲ ହେମା। କାଁ ବୋଇଲ? ଶୁନୁଥ, ମୁଇଁ କହିଦଉଛେଁ, ସେ ବାବୁ ଘରକୁ କହେବ। କାଁ ବୋଲମି? କାଁ ବୋଲବ? ଦୂତୀ କହେବୁ, କହେବୁ, କହେବୁ ରେ। ଆର୍ କହେବୁ ମୋର୍ ଧନ ମାଲିକେ, ଆର୍ କହେବୁ ମୋର୍ ରଜା ବାବୁକେ। ଦୂତୀ କହେବୁ, କହେବୁ, କହେବୁ ରେ। କହେବୁ ମୋର୍ ଧନ ମାଲିକେ, କହେବୁ।